ပြည်သူပရိသတ်တို့အားလုံး ဂါရဝပါ။ ကျွန်တော်တို့ RK Reason Media ၏ မုခ်တပါ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါရစေ။ ရခိုင်သက္ကရာဇ် 1387 ခုနှစ်၊ ဝါကျလဆန်း 6 ရက်၊ ခရစ်နှစ် 2025 ခုနှစ်၊ စက်တင်ဘာ 27 ရက်၊ စနေနေ့ မုခ်တပါ သတင်းအစီအစဉ်ကို ကျွန်တော် ဓညဦးနဲ့အတူ အကျွမ်း မျိုးမြင့်တို့က တင်ဆက်ပီးလို့ ပို့စွာပါ။ ဟုတ်ပါယ မမျိုးမြင့်၊ အေနေ့ မုခ်တပါ နားထောင်ကြရဖို့ သတင်းတိက တောင်ကုတ်ကို စစ်ကောင်စီ ဗုံးချဆိုရေ သတင်း၊ ကျောက်ဖြူမှာ အပြစ်မဲ့အရပ်သားပြည်သူတို့ကို စစ်ကောင်စီ ပစ်ခတ်ဖမ်းဆီးမှု ဆက်တိုက်လုပ်နေဆိုရေ သတင်းနဲ့ ကျောက်တော်မှာ ကားတိုက်မှုဖြစ်လို့ အမျိုးသားတစ်ယောက် ဒဏ်ရာရရှိနေရေ သတင်းတို့ ဖြစ်ပါရေ။ မမျိုးမြင့်ဘက်ကို ရဟုနေရေ သတင်းတိကိုလည်း တစ်ခါလောက် မိတ်ဆက်ပီးပါဗျာ။ ဟုတ်ပါရေ ကိုဓညဦး၊ အကျွမ်းဘက်သို့ ရဟုနေရေ ပြင်ပသတင်းတိကတော့ခါ တရုတ်စာသင်နေရေ ဆရာမကို အဓမ္မပြုကျင့် သတ်ဖြတ်ခရေ အမျိုးသားနှစ်ယောက်ကို MNDAA က သေဒဏ်ပီးပါရေ။ တရားမဝင် နေထိုင်ရေ ဘင်္ဂလားဒေ့ရှ်နိုင်ငံသား 29 ယောက်ကို ဥရောပ သုံးနိုင်ငံ ပြည်နှင်ဒဏ်ပီးပါရေ။ မြောက်ကိုရီးယားကနေ စစ်ကောင်စီဘက်သို့ လက်နက်ရောင်းချမှုမှာ ပါဝင်နေရေ လူငါးယောက်ကို အမေရိကန် ဒဏ်ခတ်ပိတ်ဆို့အရေးယူရေ ပြင်ပသတင်းတိနဲ့ အရ စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီးလို့ ပို့ဟိပါရေ။ အရင်ဦးဆုံးအနေနဲ့ အကိုဘက်သို့ ရဟုနေရေ ပြည်တွင်းသတင်းတိကို တစ်ခါလောက် ပြောပြပီးပါ။ အရင်ဆုံးတစ်ပုဒ်အနေနဲ့ တောင်ကုတ်ကို စစ်ကောင်စီ ဗုံးကြဲရေ သတင်းကို ပြောပြပီးပါမယ်။ အာရက္ခပြည် တောင်ကုတ်မြို့ကို စက်တင်ဘာ 26 ရက်နေ့ ညစာပိုင်းမှာ အကြမ်းဖက် ဖက်ဆစ်စစ်ကောင်စီစွာ ဂျက်ဖိုက်တာတစ်စီးနဲ့ ပေါင် 500 ဗုံးတစ်လုံး ချပစ်ခရေလို့ ဒေသခံတိက ပြောပါရေ။ ညက ညစာ 3 နာရီ 45 မိနစ်လောက်က စစ်ကောင်စီ ဂျက်ဖိုက်တာတစ်စီးစွာ တောင်ကုတ်မြို့ အရင်က စစ်ကောင်စီတပ် စကခ 5 အနားဟိ တဲဦးဘုန်းကြီးကျောင်းကို ပေါင် 500 ဗုံးတစ်လုံး လာချခရေလို့ ဒေသခံတိက RK Reason Media ကို ပြောပါရေ။ ယင်းဗုံးသီး ကျရောက်ပေါက်ကွဲမှုကြောင့် တဲဦးဘုန်းကြီးကျောင်း တစ်ဆောင်လုံး ပြိုထွက်ပျက်စီးလာရေလို့ သူက ဆိုပါရေ။ ပြီးခရေ ဩဂုတ် 4 ရက်နေ့ကလည်း စစ်ရှုံးစစ်ကောင်စီစွာ မအီမြို့ဟိ စစ်ကောင်စီတပ် အခြေစိုက်ခရေ ရဲစခန်းဟောင်းကို ဂျက်ဖိုက်တာနဲ့ နှစ်ကြိမ်တိုင်တိုင် လာရောက်ဗုံးကြဲချခရေပိုင် အမ်း ကျောက်ဖြူ တောင်ကုတ်လမ်း ခွဆုံရိုးကိုပါ စက်သေနတ်တိနဲ့ ပစ်ခတ်ခရေလို့လည်း သိရပါရေ။ ဆက်လက်ပြီးကေ ကျောက်ဖြူမှာ အပြစ်မဲ့အရပ်သားပြည်သူတို့ကို စစ်ကောင်စီ ပစ်ခတ်ဖမ်းဆီးမှု ဆက်တိုက်လုပ်နေရေ သတင်းပါ။ ကျောက်ဖြူမြို့နယ်မှာ အကြမ်းဖက် ဖက်ဆစ်စစ်ရှုံးစစ်ကောင်စီစွာ အပြစ်မဲ့အရပ်သားပြည်သူတို့ကို ပစ်ခတ်ဖမ်းဆီး သတ်ဖြတ်မှုတိ ဆက်တိုက်လုပ်နေရေလို့ သိရပါရေ။ စက်တင်ဘာ 25 ရက်နေ့ကလည်း အကြမ်းဖက်စစ်ရှုံးစစ်ကောင်စီစွာ ကျောက်ဖြူမြို့နယ် ဂေါ်ဒူရွာမှာ စစ်ဘေးရှောင်အရပ်သား သုံးယောက်ကို သေနတ်နဲ့ ပစ်ခတ်ခပြီးကေ နောက်ထပ် စစ်ဘေးရှောင်ပြည်သူ သုံးယောက်ကိုလည်း မတရားဖမ်းဆီးခေါ်ဆောင်လာခရေလို့ ဒေသခံတိက ပြောပါရေ။ ကျောက်ဖြူမြို့နယ် ဂေါ်ဒူရွာကနေ တခြားရပ်ရွာတစ်ခုမှာ စစ်ဘေးရှောင်နေရေ ကိုလှယဉ်ထွန်း၊ မနှင်းနှင်းဖြူနဲ့ ကိုဇော်ဝင်းထွန်းတို့ မောင်နှမသုံးယောက်စွာ စက်တင်ဘာ 25 ရက်နေ့ ညနေခင်း 11 နာရီမှာ ဂေါ်ဒူရွာဟိ သူတို့အိမ်သို့ တနက်ရှည်ပြန်အလာ အိမ်နားသို့အရောက် ရွာထဲမှာ ကင်းပုန်းဝပ်နေရေ အကြမ်းဖက် ဖက်ဆစ်စစ်ကောင်စီတပ်ဖွဲ့ဝင်တိက သေနတ်နဲ့ ခြောက်ချက်တိတိ လှမ်းပစ်လို့ မောင်နှမသုံးယောက်စလုံး ထွက်ပြေးလာခရရေလို့ လွတ်မြောက်လာသူ ကိုလှယဉ်ထွန်းက ပြောပါရေ။ ယင်းအပြင် ယင်းနေ့ ညနေခင်းမှာပင် ဂေါ်ဒူရွာကနေ ချောင်းဝရွာမှာ စစ်ဘေးရှောင်နေရေ ဦးသိန်းကျော်အောင်၊ ဒေါ်မခိုင်ဦးနဲ့ ဒေါ်တန်အောင်ဆန်းတို့စွာ ရွာသို့ပြန်လာ ဂေါ်ဒူရွာသစ်အနား ဒေသအခေါ် ရဇွတ်ချောင်းသို့အရောက်မှာ ကင်းပုန်းဝပ်နေရေ စစ်ရှုံးစစ်ကောင်စီတပ်ဖွဲ့ဝင်တိက မတရားဖမ်းဆီးခေါ်ဆောင်ခရေလို့ ဆိုပါရေ။ အလားတူ အကြမ်းဖက်စစ်ရှုံးစစ်ကောင်စီစွာ ကျောက်ဖြူနဲ့ စစ်တွေ စရေမြို့နယ်တိမှာ အပြစ်မဲ့အရပ်သားပြည်သူတိကို မတရားဖမ်းဆီး နှိပ်စက် ပစ်ခတ် သတ်ဖြတ်စွာတိကို ဆက်တိုက်လုပ်ဆောင်လို့ ဟိနေပါရေ။ အရာတစ်ပုဒ်အနေနဲ့ ကျောက်တော်မှာ ကားတိုက်မှုဖြစ်လို့ အမျိုးသားတစ်ယောက် ဒဏ်ရာရရှိလာရေ သတင်းပါ။ ကျောက်တော်မြို့နယ် ပိုက်သေရပ်ကွက် ဆီဆိုင်တန်းအနားမှာ စက်တင်ဘာ 25 ရက်နေ့ ညစာက ကားတိုက်မှုဖြစ်လို့ အမျိုးသားတစ်ယောက် ပြင်းပြင်းထန်ထန် ဒဏ်ရာရရှိလာရေလို့ ဒေသခံတိက ပြောပါရေ။ ဒဏ်ရာရရှိလာရေ အမျိုးသားမှာ ကျောက်တော်မြို့နယ် ပုဏ္ဏားရွာက ကိုအောင်ရီဝင်း 26 နှစ် ဖြစ်ပါရေ။ ဖြစ်စဉ်မှာ စက်တင်ဘာ 25 ရက်နေ့ ညစာ 9 နာရီလောက်က ကိုအောင်ရီဝင်း မောင်းလာရေ ဘီးတွဲစွာ ပိုက်သေရပ်ကွက် လမ်းမကြီးထက် ဆီဆိုင်တန်းအရောက်မှာ မြို့ထဲက ထွက်လာရေ ကားနဲ့ တိုက်မိခစွာ ဖြစ်ရေလို့ ဒေသခံတစ်ယောက်က RK Reason Media သို့ ပြောပါရေ။ ယင်းပိုင် ကားတိုက်မှုကြောင့် ကိုအောင်ရီဝင်း၏ အခေါင်းအပါအဝင် ခန္ဓာကိုယ်အနှံ့မှာ ပြင်းပြင်းထန်ထန် ဒဏ်ရာတိ ရရှိလာရေလို့ ဆိုပါရေ။ အာရက္ခပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနှင့် ပြည်သူ့လုံခြုံရေးဌာန DLS တပ်ဖွဲ့ဝင်တို့စွာ အာရက္ခပြည်သူတို့ ခရီးလာလာရာမှာ ယာဉ်အန္တရာယ် မဖြစ်စေဖို့အတွက် မြို့ဝင်လမ်း၊ မြို့ထဲလမ်းတိနဲ့ လူအလာအလာများရေလမ်းတိမှာ စောင့်မန်းခရစ်ကတ် ပီလို့ဟိရေပိုင် ဆိုင်ကယ်စီးကေ လိုက်နာရဖို့ စည်းကမ်းချက်တိ ပါရေ ဆိုင်းဘုတ်တိကိုလည်း လူလာလူလာများရေ နေရာတိနဲ့ အဝေးပြေးကားလမ်းတိမှာ ထောက်ထားပါန သတိပေး တိုက်တွန်းနှိုးဆော်ထားလို့ ဟိပါရေ။ ဟုတ်ပါရေ။ ဒေနီ မိုးထာပတ် နားထောင်ကဲဖို့ ပြေပါ သတင်တေထဲက ပထမဦးဆုံး တပုဒ် အနေနဲ့ တရုတ်စာ သင်ရေ ဆရာမကို အဓမ္မပြုကျင့် သတ်ဖြတ်ခရရေ အမျိုးသား နှစ်ယောက်ကို MNDAA က သေဒဏ်ပီပါရေ။ ကိုးကန့်တပ် MNDAA ထိန်းချုပ်ထားရေ သီနီမြို့က တရုတ်စာ သင်နေရေ ဆရာမ တစ်ယောက်ကို အဓမ္မပြုကျင့် သတ်ဖြတ်ခရရေ အမျိုးသား နှစ်ယောက်ကို စက်တင်ဘာ 26 ရက်နေ့မှာ MNDAA က သေဒဏ်ပီခရရေလို့ သိရပါရေ။ သီနီဇီးနားမှာ အဓမ္မပြုကျင့်မှု၊ လူသတ်မှု၊ ပြန်ပေးဆွဲမှု၊ ခိုးမှု ကျူးလွန်ရေ ရာဇဝတ်သား ခုနစ်ယောက်ကို ပြည်သူအများရှေ့မှာ နှိပ်ရေ ထောင်ဒဏ်တိနဲ့ သေဒဏ် ချမှတ်ခစွာ ဖြစ်ပါရေ။ ယင်းထဲက နှစ်ယောက်စွာ သီနီမြို့နယ် စဲ့အူရွာအုပ်စု မန်ပန်ရွာက တရုတ်စာသင်ကျောင်းမှာ စာသင်ပီနေရေ ဆရာမ တစ်ယောက်ကို အဓမ္မပြုကျင့်ပြီးကေ သတ်ဖြတ်ခရရေအတွက် သူတို့နှစ်ယောက်ကို သေဒဏ်ပီခရရေလို့ သိရပါရေ။ ယင်းအပြင် လားရှိုးမြို့မှာ ပြန်ပေးဆွဲမှုနဲ့ ဖမ်းဆီးထားရေ အမျိုးသား ငါးယောက်ကိုလည်း နှိပ်ရေ ထောင်ဒဏ် ချမှတ်ခပါရေ။ ကုန်ခရရေ 2025 ခုနှစ် ဧပြီ 4 ရက်နေ့ကလည်း လားရှိုးမြို့မှာ ဓားပြတိုက်မှု၊ လူသတ်မှု ကျူးလွန်ခရရေ အမျိုးသား ငါးယောက်ကိုလည်း ပြည်သူအများရှေ့မှာ MNDAA က သေဒဏ် ချမှတ်ခပါသေးရေ။ ဆက်လက်ပြီးကေ တရားမဝင် နေထိုင်ရေ ဘင်္ဂလားဒေ့ရှ် နိုင်ငံသား 29 ယောက်ကို ဥရောပ သုံးနိုင်ငံ ပြည်နှင်ဒဏ်ပီပါရေ။ တရားမဝင် နေထိုင်ရေ ဘင်္ဂလားဒေ့ရှ် နိုင်ငံသား 29 ယောက်ကို ဥရောပ နိုင်ငံ သုံးနိုင်ငံက စက်တင်ဘာ 25 ရက်နေ့မှာ ပြည်နှင်ဒဏ်ပီလိုက်တယ်လို့ The Daily Star သတင်းက အတည်ပြုပါရေ။ ယင်း ဘင်္ဂလားဒေ့ရှ် နိုင်ငံသား 29 ယောက်စွာ အီတလီ၊ ဂရိနဲ့ Cyprus နိုင်ငံတိမှာ တရားမဝင် နေထိုင်နေစဉ်အတွင်းမှာ ရာဇဝတ်မှုတိကို ကျူးလွန်ခလို့ မိန်းခ ဘင်္ဂလားဒေ့ရှ်သို့ ပြန်ပို့ခံရရေလို့ ဆိုပါရေ။ ယင်းအတူ အမေရိကန်၊ လစ်ဗျားနဲ့ ဥရောပ နိုင်ငံ အများစုစွာ တရားမဝင် ဝင်ပေါက် နေထိုင်ရေ ဘင်္ဂလားဒေ့ရှ် နိုင်ငံသားတို့ကို မကြာမကြာ ပြန်ပို့နေကြ ဖြစ်ပါရေ။ အမေရိကန် ပြည်ထောင်စုစွာ 2024 ခုနှစ် ဒေနှစ် စက်တင်ဘာလအတွင်းမှာ ဘင်္ဂလားဒေ့ရှ် နိုင်ငံသား အနည်းဆုံး 187 ယောက်ကို ပြန်ပို့ပီခရရေလို့ The Daily Star မီဒီယာက ဖော်ပြပါရေ။ ကုန်ခရရေ ဩဂုတ် 21 ရက်နေ့ကလည်း မြေထဲပင်လယ်က တဆင့် ဥရောပသို့ တရားမဝင် ဝင်ရောက်ဖို့ ကြိုးစားရေ ဘင်္ဂလားဒေ့ရှ် နိုင်ငံသား 194 ယောက်ကို လစ်ဗျား အစိုးရက ဘင်္ဂလားဒေ့ရှ်သို့ ပြန်ပို့ခပါသေးရေ။ ကုန်ခရရေ 2024 တနှစ်တည်းအတွင်း ဘင်္ဂလားဒေ့ရှ် နိုင်ငံသား 14397 ယောက်စွာ မြေထဲပင်လယ်ကို ဖြတ်ပနာ် ဥရောပ နိုင်ငံတိသို့ တရားမဝင် ဝင်ရောက်ခရရေလို့ ပိုလန် အခြေစိုက် ဥရောပ နယ်နိမိတ်နဲ့ ကမ်းခြေစောင့် အေဂျင်စီ ဖြစ်တဲ့ Defence အဖွဲ့က ဆိုပါရေ။ အရတပုဒ်ကတော့ခါ မြောက်ကိုရီးယားက စစ်ကောင်စီဘက်သို့ လက်နက်ရောင်းချမှုမှာ ပါဝင်နေရေ လူငါးယောက်ကို အမေရိကန် ဒဏ်ခတ်ပိတ်ဆို့ အရေးယူပါရေ။ မြောက်ကိုရီးယားက စစ်ကောင်စီဘက်သို့ လက်နက်ရောင်းချမှုမှာ ပါဝင်ပတ်သက်နေရေ မြန်မာပြည်သား သုံးယောက်နဲ့ မြောက်ကိုရီးယား နိုင်ငံသား နှစ်ယောက်ကို အမေရိကန် စီးပွားရေး ဒဏ်ခတ်ပိတ်ဆို့ အရေးယူလိုက်တယ်လို့ စက်တင်ဘာ 25 ရက်နေ့မှာ အမေရိကန် အစိုးရ ဘဏ္ဍာရေး ဝန်ကြီးဌာနက ထုတ်ပြန်လိုက်ပါရေ။ မြောက်ကိုရီးယား၏ ဥပဒေမဲ့ လက်နက်အစီအစဉ်တိစွာ အမေရိကန်နဲ့ မဟာမိတ်တိကို တိုက်ရိုက် ခြိမ်းခြောက်မှု တခု ဖြစ်နေစွာကြောင့် ပါဝင်ပတ်သက်နေရေ ငွေကြေးကွန်ရက်တိကို ဖျက်သိမ်း ချေမှုန်းလိုက်ဖို့ ဖြစ်တယ်လို့ အမေရိကန် ဘဏ္ဍာရေး ဝန်ကြီးဌာန အကြမ်းဖက်မှုနဲ့ ငွေကြေးဆိုင်ရာ ထောက်လှမ်းရေး တာဝန်ရှိသူတိက ပြောကြားထားပါရေ။ မြောက်ကိုရီးယား KOMND နဲ့ စစ်ကောင်စီတို့အကြား လက်နက်ရောင်းဝယ်မှုကို လွယ်ကူစေရေ ကွန်ရက်ကြီး တခုကို အမေရိကန်က ဖော်ထုတ် အရေးယူပြီးကေ အမေရိကန်၏ အရေးယူမှုစွာ စစ်ကောင်စီကို လက်နက်ရောင်းချမှုကို ဟန့်တားဖို့နဲ့ မြောက်ကိုရီးယား အစိုးရအတွက် အရေးကြီးရေ ရန်ပုံငွေ လမ်းကြောင်း ဖြတ်တောက်မှု ဖြစ်တယ်လို့ ဆိုပါရေ။ ယင်းအပြင် မြောက်ကိုရီးယားကနေ စစ်ကောင်စီဘက်သို့ လက်နက်ရောင်းချနေရေ ရန်ယန်ချမ်းလင် ကုမ္ပဏီနဲ့ ကျော်သူမျိုးမြင့်၊ တင်မျိုးအောင်၊ အောင်ကိုကိုဦးတို့ကို အမေရိကန်က စီးပွားရေး ပိတ်ဆို့ ဒဏ်ခတ် အရေးယူလိုက်တယ်လို့ ရန်ယန်ချမ်းလင် ကုမ္ပဏီကို ကနေဒါနဲ့ ဗြိတိန်တို့က 2024 ခုနှစ် အောက်တိုဘာလ၊ 2023 ခုနှစ် ဒီဇင်ဘာလမှာပင် ဥရောပ သမဂ္ဂတို့ အရေးယူ ဒဏ်ခတ်ပိတ်ဆို့မှုတိ ပြုလုပ်ခရရေလို့ သိရှိရပါရေ။ ဟုတ်ပါယ မမျိုးမြတ်။ အခုတခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ဘောလုံးကစားသမားဘဝက အနားယူဖို့ စပိန်ဂန္ထဝင် ကွင်းလယ်လူ ဆုံးဖြတ်လိုက်ပါတယ်။ အင်တာမီယာမီအသင်း၏ စပိန်ကွင်းလယ်လူဟောင်း ဆာဂျီယို ဘူစကွက် 37 နှစ်စွာ ဘောလုံးကစားသမားဘဝက အပြီးတိုင် အနားယူဖို့ ဆုံးဖြတ်လိုက်တယ်လို့ စက်တင်ဘာ 26 ရက်နေ့ မိုးထာပိုင်းက အင်တာမီယာမီအသင်း ဝက်ဘ်ဆိုက် က တဆင့်နင် ကြေညာခပါရေ။ ဒေခုနှစ်ကိုမှာ အင်တာမီယာမီနဲ့ စာချုပ်သက်တမ်း ကုန်ဆုံးဖို့ ရှိရေ ဘူစကွက်စွာ လာကျင်းပနေရေ မေဂျာလိဂ် ပြိုင်ပွဲ ပြီးဆုံးကေ ဘောလုံးကစားသမားဘဝကနေ အနားယူဖို့လို့ ဆိုပါရေ။ ဘူစကွက်စွာ အင်တာမီယာမီအတွက် ပြိုင်ပွဲစုံ 105 ပွဲ ပါဝင်ကစားထားပြီးကေ အသင်းနဲ့တတူ ဆုဖလား နှစ်လုံး ဆွတ်ခူးရရှိထားပါရေ။ ကလေးကစားသမားဘဝမှာ ဘူစကွက်စွာ အင်တာမီယာမီနဲ့ ဘာစီလိုနာအသင်းတိမှာယ ကစားခဖူးပြီးကေ ဘာစီလိုနာအတွက် ပွဲပေါင်း 713 ပွဲ ပါဝင်ကစားခပနာ် ဆုဖလားပေါင်း 42 လုံးအထိ ရရှိထားစွာလည်း ဖြစ်ပါရေ။ ယင်းအပြင် ဘူစကွက်စွာ စပိန်အသင်းအတွက်လည်း နိုင်ငံတကာပွဲပေါင်း 143 ပွဲ ကစားထားပြီးကေ အသင်းနဲ့တတူ ကမ္ဘာ့ဖလား တကြိမ်နဲ့ ယူရိုဖလား တကြိမ် ဆွတ်ခူးရရှိထားကြောင်းလည်း သိရှိရပါရေ။ လူငယ်ကစားသမား အင်ဂူမိုဟာကို လီဗာပူး ပရိုဖက်ရှင်နယ် စာချုပ် ချုပ်ဆိုဆိုရေ သတင်းပါ။ လူငယ်ကစားသမား Ngumoha ကို လီဗာပူး ပရိုဖက်ရှင်နယ်စာချုပ် ချုပ်ဆိုဆိုရေ သတင်ပါ။ ပရီးမီးယားလိဂ်ကလပ် လီဗာပူးအသင်းစွာ အသင်း၏ လူငယ်ကစားသမား Ngumoha ကို 2028 ခုနှစ်အထိ ပရိုဖက်ရှင်နယ်စာချုပ် ချုပ်ဆိုလိုက်တေလို့ စက်တင်ဘာ 25 ရက်နေ့ ESPN သတင်မှာ ဖော်ပြပါရေ။ လီဗာပူးအသင်းစွာ ကုန်ခါရေ 2014 ခုနှစ် ချယ်ဆီးအကယ်ဒမီကနေ ခေါ်ယူလိုက်တေ အသက် 17 နှစ်အရွယ် Ngumoha ကို 2028 ခုနှစ်အထိ ပရိုဖက်ရှင်နယ်စာချုပ် ချုပ်ဆိုလိုက်စွာပါ။ အင်္ဂလန်လူငယ်ကစားသမား Ngumoha အနေနဲ့ ကုန်ခါရေ ဩဂုတ် 26 ရက်နေ့က နယူးကာဆယ်ကို 2 ဂိုး 3 ဂိုးနဲ့ အနိုင်ရခရေ ပရီးမီးယားလိဂ် ဒုတိယမြောက်ပွဲစဉ်မှာ အသင်းအတွက် နောက်ကျအနိုင်ဂိုးကို သွင်းယူပီးခရေအတွက် လီဗာပူးအသင်း၏ အသက်အငယ်ဆုံး ဂိုးသွင်းသူအဖြစ် မှတ်တမ်းဝင်ခပါရေ။ Ngumoha စွာ သူ၏ ပရိုဖက်ရှင်နယ်ပွဲကို ပြီးခရေ 2025 ခုနှစ် ဇန်နဝါရီ 11 ရက်နေ့မှာ သူ၏ ပရိုဖက်ရှင်နယ်ကစားသမားဘဝကို လီဗာပူးအသင်းမှာ စတင်ကစားခပါန အသင်းအတွက် ပြိုင်ပွဲစဉ်ငါးပွဲမှာ 1 ဂိုးသွင်းယူပီးထားရေလို့ သိရှိရပါရေ။ ဟုတ်ပါရေ။ ဒီနေ့မွေးတပတ် သတင်အစီအစဉ်တိကတော့ခါ ဒီလောက်ပါပဲ။ အကျန်ရော ရခိုင် Princess Media က ထုတ်လွှင့်နေတဲ့ သတင်အစီအစဉ်တိကို နေ့စဉ်နေ့တိုင်း မွေးထွန်း 8 နာရီနဲ့ ညစာ 8 နာရီတို့မှာ Facebook, website, YouTube နဲ့ Telegram channel တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတွေအတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝင်အေးချမ်းပြီးကေ လဟိုက်ကြုံတွေ့နေကြရတဲ့ ခက်ခဲကြမ်းတမ်းမှုတွေကနေ တဒူဒူရောင်ဆိုင် ကျော်ဖြတ်နိုင်ပါနာ ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်း စေဘုံဝါဖြိုးရဲ့ အာရက္ခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါတယ်။